ክርን ሰእዮብ። እላ ክርንኩም ክርን ሰእዮብ ተ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ እሳምን ሐቴ አምዕል ጅምዐት ምን ሳዐት 6 እስክ ሳዐት 7 ምሴ እንዴ ትቀደመት፣ እት ነፍስ ለላሊ ምን ሳዐት 1 እስክ ሳዐት 2 ትትደገም። ፈጅራታ ሰንበት ንኢሽ ህዬ ምን ሳዐት 9 እስክ ሳዐት 10 አስቦሕ ለልትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲና ለህለው ኤረትርይን ህዬ፣ እብ ሸበከት ኢንተርኔት እግል ለታብዕዎ ለቀድሮ ሕር ራድዮ ቱ። ሓይሳም መተንስየትነ ምን እሊ እንዴ አትሌኮ፣ እግል እለ ሳዐት እለ ዱሉይ ለህለ አክባር እቀርብ እግልኩም። ክሰልፍ ለዐበየ ርእሱ። ዕልብ ናይላ እት መዲነት ከርቱም ለነብሮ ኤረትርይን ላጅኢን ዘይድ መጽእ ሰበት ህላ፣ እት መቃብሉ ህዬ ለዲብ ኤረትርይን ላጅኢን ለጀረ ጀራይም ዘይድ ሰበት ህላ፣ ለኤረትርይን ላጅኢን እግል ልትደገጎ ናሽጢን ኤረትርይን ለሐብሮ ህለው። ሐቴ ኤረትርየት ግሪዝ እት እስራኤል ቅትልት እንተ ጸንሐት። ለዐበይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ዕልብ ናይላ እት መዲነት ከርቱም ለነብሮ ኤረትርይን ላጅኢን እዘይድ መጽእ ሰበት ሀላ፣ እት መቃብሉ ህዬ ለዲብ ረአስ ኤረትርይን ላጅኢን ለጀሬ ጀራይም ዘይድ ሀላ እት ልብሎ፣ እብ ቅድየት ላጅኢን ለልትሐሰሮ ናሽጢን ኤረትርይን ለሐብሮ ህለው። እታ እብ ብዝሐ ኤረትርይን ላጅኢን ለነብሮ እቱ አካናት እብ ፍንቲት እት ጅሬፍ፣ ሰሓፋት፣ እምትዳድ፣ አዴም ወጃብራ እግል ላጅኢን ሀድፍ ለወዴ ቃጨፎት፣ ስርቅ ወዘማቴ እብ ብዝሔ ልትርኤ ክም ህላ ልትአመር። እሊ ክእነ እት እንቱ፣ ሱዳኒን ሰብ መአሰሳት ዐባዪ እግላ ለለአጅሮ ላጅኢን እጃር አብያት እብ 60 ምን ምእት እግል ልወሱኩ ቀስቦም ክምሰል ህለው፣ ወእሊ ህዬ እግለ ላጅኢን እት መናበረቶም ብዙሕ ተእሲር ወዶ ክም ህላ፣ እትሊ ወቅት እሊ እጃር አብያት እስክ 5000 ጀኒ ሱዳኒ ባጽሕ ክም ሀላ፣ ሰብ ለመአሰሳት ህዬ እብ ብዝሔ ለላጅኢን ልርኡ ክም ህለው ለላጅኢን ሸርሖ ህለው። እቅትሳድ ሱዳን እርዝ ዛብጥ እቱ ለሀለ ወቅት፣ ሰበብ ወዲቅ እቅትሳድ እሎም እት ሱዳን ነብሮ ለህለው ላጅኢን ቶም እንዴ ቤለው ለልትሃገሞ ሱዳንይን ሰበት ህለው፣ ዓመተን ላጅኢን ወእብ ፍንቲት ኤረትርይን አመጥርሖም እግል ሊደው ለኤረትርይን ናሽጢን ለሐብሮ። መፎድየት ላጅኢን ሱዳን እት ዓሲመት ላጅኢን እግል ልንበሮ ሰበት ኢወጅብ፣ ለላጅኢን እት መዐስከራት እግል ልትከምከሞ ቦም እንዴ ትቤ እት ብዙሕ መናሰባት ትሸሬሕ ጻንሐት ተ። እትለ መደት እላ፣ ለምን ኤረትርያ አስክ አቶብያ ፈግሮ ለህለው ኤረትርይን፣ ምስላ እት ኢትዮጵያ ልትርኤ ለሀለ አሕዳስ፣ ምን ሐዲስ አስክ ሱዳን ለጅኦ ሰበት ህለው፣ ወእሎም እብ ፍንቲት ሐዳይስ ሰበት ቶም ዝያድ እግል ልትደገጎ ክም ወጅብ ለናሽጢን ለሐብሮ። እተ ሐልፈየ አምዔላት ሐቴ ስልቫና ጸጋይ ለትትበህል ወለት 12 ሰነት ግሪዝ እት እስራኤል ግብለት ተልአቪቭ እት ቤታ እንዴ ትዘበጠት ማይተት እንተ ጸንሐት። ሰበብለ ሞተ ግሪዝ ፖሊስ እስራኤል በሐስ ወዴ እቱ ክም ህሌት፣ ዐሺቅ ዋልዳይተ ለዐለ ተስፈብርሃን ተስፋጼን ለልትበህል ኤረትሪ ዝያድ ሸክ እንዴ ገብአ እቱ፣ እብ ፖሊስ እስራኤል ልትሐዜ እንዴ ዐለ፣ አዜ እት እዴ ባርድ ክምሰል ሀለ ልትሐበር። ምስል እሊ ለልትጻበጥ ኸበር፣ እት እስራኤል ቃጨፎት አዋልድ እብ ብዝሔ ትትርኤ ለህሌት ዛሂረት ክምታ፣ መስኡለት መሕበር አዋልድ አንሳት እስራኤል ሸርሐተ። እታ ስልቫና ጸጋይ እንዴ ትቀተለት ለጸንሐት እተ አምዕል፣ እግል ሰለስ አምዕል ኸበር ለይዐለ እላ ወለት 16 ሰነት እስራኤልየት ግናዘታ እት በላዐት ልክፍት እት እንታ ክም ትረከበት፣ ወዲብ እለ እት ደንጎበ ለህሌነ ሰነት 24 ወለት እብ ሕድ ለመስል ቃጨፎት ቅቱላት ተን። ሐድ 4000 ለገብኦ ኤረትርይን ሸባባት እት እስራኤል እንዴ ለጅኦ ነብሮ ለህለው ክምሰልቶም ልትሀደግ። ምን እሎም ህዬ ሕዉዳት አንሳት ሰበት ተን። ምን አመረ እብሊ ሰበብ ለትበገሰ ገብእ መብዝሕቶል ለሰብ ሽርከት መሻክል እንዴ ወዱ ልትረአው። ዋልዳይ ናይላ ሸክ እንዴ ገብአ እቱ አዜ ጽቡጥ ለሀላ አሰይድ ተስፋጼን እም ናይላ ቀትልት ለህሌት ግሪዝ በኪተት ተ። ወልየ ላኪን ሰኒ እኩይ ወህግየ አዳም ለኢሰመዐኒ ቱ። አነ ክእነ እለ መስኪነት ግሪዝ ቀትል እግልዬ አመስል ይዐልኮ። እግልዬ ቃትል ምን ገብእ ሔሰ እት ልብል ምን ልቡ እንዴ ነድድ ተሃጋ። ዐዶም ጀሀነብ ለገብአት እቶም ኤረትርይን ሸባባት እባ ዲብ ኤረትርያ ለሓለፈወ መንበሮ መራር ወዲብ ገበይ ለሳደፈቶም ዐዛብ ሕድ እንዴ ተላቶም፣ እት ካርጅመ ገሌሆም ሰእየት እንዴ በትከው፣ ክእነ ለመስል ኸጥዋት እንትሓር ለነስኦ ኢትሐገለው። ከሓይሳም መተንስየትነ፣ እግል ለሰዓት እላ ዱሉይ ለዐለ አኽባር ዲብ እለ ታምም ሀላ። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምን ቱ? እትሊ ናይ ዮም በርናምጅና 26 ሰነት ዐድል ለትከለአ ምሔርባይ እት ሐንቴ ለትብል አርእስ ለአዳሌናሁ መውዱዕ እግል ንቀድም እግልኩም ቱ። መታብዐትኩም እግል ኢትትፈንቴና እንሰኤ። ኬረን ሰእዮብ። ዓቢ ሽግር ኣይኮነን። ዝሓለፈ ዘይኮንኩ ዝርኢ፣ ናይ መጻኢ እየ ዝርኢ። ህዝባዊ ቃልሲ ስለ ዝኾነ፣ እዚ ዕሽር ካብቲ ነዊሕ መገዲ ጉዕዞና ንሓርነት ወዲ ሰብ ንብሎ። ቅድሚ ሕጂ ንናጽነት ኢና ሃገር ኢና። ሕጂ ግን ሓርነት ወዲ ሰብ ንብሎ ቃልሲ ኣሎ። ሓራ ክንወጽእ፣ ሰብ ከይገዛእና፣ ብሕጊ ደኣ ክንግዛእ። ከምቲ ቀደም ሕጊ እንዳባ ዝበሃል ነበረ፣ ጽኑዕ ሕጊ እንዳባሲ ብዘይ ብረት እዩ ዳኛ ዓዲ ደዳኒ ነይሩ። ካርሸሊ ነበሮ፣ ቦሊስ ኣይነበረ። ኩሉ ሰብ ግን ሕጊ ኣኽቢሩ ይእዘዝ ነይሩ። ሃፍታም ይኹን፣ ድኻ ይኹን፣ ሓያል ይኹን፣ በዓል ብረት ይኹን፣ ሽፍታ ይኹን ኣብ ትሕቲ ሕጊ እዩ ዝኣቱ ነይሩ። ሽፍታ እንተኾይኑ ኸኣ ንጹግ እዩ። ዓማጺ እንተኾይኑ ኸኣ ንጹግ እዩ። ህዝቢ ኤርትራ ኣይፈቱን እዩ ዓመጽ። በዓል ፍትሒ፣ በዓል ሕጊ እዩ። ማሕበራዊ ፍትሒ ከነንግስ ምውፋይ ከድልየና። ኣሽሓት ከፊለ ኣነ ፈሪሀ እንታይ ገደሰኒ እንተ ኢለ፣ ክሽየም እኽእል እየ፣ ክረብሕ እኽእል እየ፣ ክወሃብ እኽእል እየ። ሃገር እየ ግን ኣሕሊፈ ዝህብ። ሃገር ኣሕሊፈ ኣይህብን እየ ኣነ። ካልእ ኢሉ ቢተወደድ ዝብል እንድሕር ህልዩ፣ ኣብ ቅድመይ ክብል ይኽእል እዩ። ካብ ዝለዓለ ክሳዕ ዝተሓተ ማለት እዩ። ብጀካ ሃገር ኣሕሊፈ ኣይህብን፣ ንዓይ ዝሕተኒ የብልን። 74 ወርሒ ንበይነይ ኣብ ገዛ ተዓጽየ፣ ስዒረ ካብ ወጺአ። ኣነ ዝብሎ ዝነበርኩ ባዕሎም ይብልዎ ኣለዉ ሕጂ። ኣነ ቅድሚ 6 ዓመት እየ፣ ንሳቶም ግን ሕጂ ይብሉ ኣለዉ። ወደብና ኣሕሊፍና ንኢትዮጵያ ኣይንህብን ኢና ትብል። ሰብኣይ እየ ዝብል ካብ ቅድመይ ኣይኮነትን ክብለኒ ዝኽእል ይበል። ተወደት እዚኣ ገይሩ ሕጊ ጥሒሱ ወይ ከምዚኣ ገይሩ ዝብል እንድሕር ህልዩ ክሳደይ ንስቲ ኢለ እየ። ካብ ኣነ ወደብ ንኢትዮጵያ ነዞም ገዛእትና ነዞም ቀተልትና ዝህብ ንዓይ ቅተሉ እየ። ካልእ የብለይን። እዚ ክብረተይ ክብረትኩም እዩ። ንኡ ክገብር ከኣ ግዴታ ኣለኒ። ቢትወደድ ምን ዋልዳዩ አብርሃ አስፍሃ ወዋልዳይቱ ቅድስቲ ተወልደመድህን ሰነት 1953 አስመረ ዕዳጋ ሐሙስ ትወለደ። አስክ ሓምሳይ ፈስል እት አስመረ፣ ምኑ ምን ሳድስ እስክ 12 ፈስል እት መንደፈረ እት ካልኣይት ደረጀት ሳንጆርጆ ደርሰ። ሐቆ እለ፣ እግል ልናድል ሜዳን እንዴ ኢፈግር ሰልፍ እት ቅዋት ተርሂብ ሸዕብያ ትነዘመ ከወሸቀ። እት ሰነት 1872 እት መዲነት እንዴ ትነዘመ እት ሸቄ፣ እት ከረም መዳርስ ዑሩፍ እት እንቱ፣ እት ድበርዋ ዎሮት መስነዕ፣ መስነዕ ያባይን ለልትአመር መስነዕ ተዕዲን ዲቡ እግል ልሽቄ ክምሰል መጽአ፣ ለሽቅል እብ ዋስጠት ሰብ አምር ሰበት ገአ፣ ለዲበ ዐለ መስኡል ኢነአሸቄከ እንዴ ቤለዩ አበ እሉ። ቢትወደድ ህዬ እግለ መስኡል ጀዋብ እንዴ ከትበ እት እዴሁ ሰለመዩ። ጽበጥ ናይለ ጀዋብ ክእኒ ልብል ዐለ። እሊ እርድ ናይ ኤረትርዪን ክምቱ ትረሰዐከ መስለኒ። ዮም ሙርተዝቅ ናይ ውላድ ጋነ እንዴ ገብአከ ክም ምራድከ እግል ትውዴ ትቀድር፣ ፈንጎሕ ፈጅር ላኪን እግል ትርኤ ቱ ልብል ዐለ። እብ ሰበት እለ ርሳለት ክልኤ ሳምን ሰጀነ። መዋዒድ ናይ መሐከመት እንዴ ገብአ እሉ እብ ደማነት ፈግረ። ህቱ እት ነዘመው ሸዐብ ሰበት ዐለ። አምዕለ መሐከመት እንዴ ኢተምም፣ 21 ደረሳይ መድረሰት ሳን ጆርጆ እግል ልናድሎ ሰበት በገሰው፣ እሎም እንዴ አብጽሐ እተ መዋዒድ ናይለ መሐከመት እግል ለአቅብል ምስለ ደረሰ ትበገሰ። እት ገበይ፣ ክልኦት ምነ ደረሰ ምን ባካት ዐለ እስክ ደቀምሐሬ እንዴ አቅበለው፣ አቶብያ ሰበት ሰለመው፣ ቢትወደድ አብርሃ ለልትበህል እንዴ ነስኤነ ገይስ ብነ ዐለ እንዴ ቤለው ሰበት አሰአለው ወለከበር ሰበት ነሸረ፣ እባሁ፣ እት ሰነት 1973 እት ቅዋት ተሕሪር ሸዕብያ አልተሐቀ። ሐቆ ተድሪብ ዐስከሪ፣ እት ዴሽ ክም ዓዲ ዐስከሪ፣ እስታዝ ስያሰት ወመስኡል እንዴ ገብአ ከድመ። እት ሰነት 1977 እት አወላይ ሙእተመር ሐቆለ ሻረከ፣ ምነ እሕትያጥይን እንዴ ገብአ ተሐረ። እት ደነግብ ሰነት 1979 ህዬ፣ ምን ዴሽ እት ፈሬዕ ተዕሊም እንዴ ትየመመ፣ ናይብ መስኡል ተዕሊም እንዴ ገብአ ሸቀ። ሐቆ መደት ረያም እብ ሐዲስ ምን ፈሬዕ ተዕሊም እት ዴሽ ትወዘዐ። እት ዴሽ ህዬ ክም ሙረቢ ወመስኡል እንዴ ገብአ ሸቀ። ሓረበ ወአትሓረበ። አስክ አምዕል ሕርየት ህዬ ናይ ኮማንዶ ወክፈል ዴሽ መስኡል ገብአ። እት ደንጎበ ሐርብ ምነ ዐሰብ ለሐረረው ምሔርበት ቱ። ርትበት ሜጀር ጀነራል ህዬ ህዩብ ዐለ። ሐቆ ሕርየት፣ እት ዐሰብ ናይብ ሓክም አቅሊም ወመስኡል ክፈል ዴሽ እንዴ ገብአ ሸቀ። ለመደት ለሀ ዳንካልያ ሸዐብ ወዴሽ እት ሐንቴ እዳረት ውጩ ሰበት ዐለ፣ ወውጩ ዐስከርየት ለኢሰረረታ ሸዐብ እግል ልምራሕ ሰበት ኢቀድር፣ ኩሉ ሽቅል እት ረአስ ቢትወደድ ክሩይ ዐለ። ቢትወደድ ፋርስ፣ እግለ ገብአ ልግበእ ነፈር ነዐም እንዴ ቤለ ለኢገይስ ወአማን ለልትሃጌ ቱ። እሊ አደብ እሊቱ ህዬ ምስል እስያስ አፈወርቂ እት ደግሽ ለአተዩ። ቢትወደድ እት እዳረት ዐሰብ እተ ዐለት መደት፣ አሚን ዓም ለዐለ እስያስ አፈወርቂ፣ ምስል እዳረት ዐሰብ እንዴ ኢልትጋሜ፣ ሚነት ዐሰብ እብልሃ አውመ እብ ብላሽ እግል ኢትዮጵያ እግል ትክደም ቀራር ሓለፈ። ህቱ ህዬ፣ ለዲብ ሰነት 1984 ባድሜ እግል ወያነ መንሖተ ለገብአ ኸጠእ አዜመ እግል ኢልትደገም እግል እስያስ አፈወርቂ ሐዘረዩ። እስያስ እብሊ ሌጠ ኢበጥረ፣ ኩሉ ለዲብ ዐሰብ ገለመ አውመ ሰለበ መምተለካት ኢትዮጵያ እግል ትንስኡ አዜመ አዋምር ሐዲስ ሓለፈ። ህቱ ህዬ፣ እሊ ደም ሸባብ ኤረትርያ ለትከዐ እቱ መምተለካት ኢትዮጵያ ኢትነስኡ እንዴ ቤለ፣ እግል እስያስ ርሳለት ለአከ እቱ። እሊ መዋዳት እሊ ቅቡብ ወዐናደት ሰበት መስለ እቱ እስያስ፣ እግል ቢትወደድ ምክራዩ እግል ለአቅዌ በገሰ። ሐቆ እለ ሕኩመት ኢትዮጵያ እት እዳረት ዐሰብ ዎሮት ይማም ተአቀርብ። ለይማም ህዬ፣ ኩሎም ሸቃለ ሚነት ዐሰብ ወመሰፈ ብትሮል ኢትዮጵያ መረተብ እግል ትድፍዖም ልብል ዐለ። ቢትወደድ ህዬ፣ ኤረትርያ ደውለት ሑረ ምስተቅላተ፣ ደውለት ብዕደት እንዴ መጽአት መረተብ ኢተህይብ እግላ እንዴ ቤለ በሊስ ካፊ ሀበ። እተ መደት ለሀ ናይ ዶሉ ሕኩመት ኤረትርያ ሐዳስ ሰበት ዐለት፣ ሜዛንየት ሕድት ዐለት። ቢትውዲድ ህዬ እለ ምሽክለት እለ ወለ እግል ክልኦት ሰለስ ወሬሕ ሐል እግል ትርከብ እንዴ ቤላ፣ ለዲብ ዐሰብ ጽቡጥ ለዐለ መዋድ እስትህላክያ እግል ለአዝቤ ፍክረት መጸቱ፣ እባሁ አስክለ እተ መደት ለሀ ወዚር ሕኩማት መሐልያ ለዐለ ረመዳን መሐመድ ኖር ርሳለት ካትበ። መካዝን ዐሰብ ብዙሕ መዋድ እስትህላክያ ሰበት ብዲቡ እንዴ ትዘበ፣ መረተብ ናይ ሰለስ ወሬሕ ገብእ እግለ እት ዐሰብ ለህለው ዕማል ትብል ዐለት ርሳለት ቢትውዲድ አስክ ረመዳን ለአናደአያ። ረመዳንመ ለፍክረት ክም አየደያ ወእብ ሸፋግ እት ፍዕል እግል ትተርጀም በሊስ ሀበዩ። ቢትውዲድ ለመዋድ እስትህላክያት ኢትዮጵያ እንዴ አዝበዩ፣ ሸቃለ ሚነት ወመሰፈ ብትሮል እግል ዶሉ ሜዛንየት ረክበው ወሸቅሎም አንበተው። ሐቆ እለ፣ አሚን ዓም ኢሰያስ አፈወርቂ፣ ምስል መለስ ዜናዊ አቶብያ ሚነት ዐሰብ ወመሰፈ ብትሮል እብ ብላሽ እግል ትትነፈዕ እቡ እትፋቅየት ፈረመ። ህቱ ህዬ፣ ለእትፋቅየት እብ ጎማት ናይላ መስኡሊን ለብዕዳም ኢገብአት፣ ሰበት እለ ቅቡልየት አለበ እንዴ ቤላ በልሰ እሉ። እብ ረአይ ቢትውዲድ፣ አቶብያ እግል ሚነት ዐሰብ ወለመሰፈ ናይለ ብትሮል እንዴ ዳፍዐው እግል ልትነፍዖ እቡ ቱ ልብል ዐለ። ኤረትርዮ ወአቶብያ ክም ክልኤ ግዋሬ ድወል ዕላቀት እቅትሳድየት እግል ልውዳያ ቃድራት ኢኮን፣ እሊ ገብእ ለሀላ ዋጅብ ኢኮን እንዴ ቤላ፣ እግላ ቀሩቡ ለዐለው መስኡሊን ልትሃገ ክም ዐላ ልትሀደግ። አቶብይን እብሊ መካይድ ናይ ቢትውዲድ ሩይሓም ይዐለው። ሐተ መደት መለስ ዜናዊ ኤረትርያ እተ ማጽእ እቱ ለዐለ ወቅት፣ ቢትውዲድ እብ ሽቅል መሻክል ገብእ እሎም ክምሰል ሀላ፣ ምስል ኢሰያስ አፈወርቂ እንዴ ልትሃጀክ ብዕዳም ሰምዐዎም። እብሊ ህዬ ኢሰያስመ መካይድ ናይ ቢትውዲድ ሩይሕ እሉ ይዐለ። እብሊ ኢሰያስ ላዝም ሰበብ እግል ልሕዜ፣ እግላ እት ኢትዮጵያ ለአዝበዩ መዋድ እስትህላክያ እት መስለሐት አውዐለዩ እንዴ ትበህላ ህዬ፣ እት ወርሕ 10 ሰነት 1991 ሰጀነ። ቢትውዲድ ምን ሰጀነ እግል ስስ ወሬሕ ዓኢለቱ ትግበእ ወለ መስኡሉ ለዐለ ዴሽ ኮማንዶ እግል መድረሰት ካርጅ ጋይስ ሀላ ቤሎም እት ኢኮን፣ ኸበር ስጅኑ ሰትረዉ ምኖም እንዴ ልብል ዐለ፣ ላኪን ስጁን ክምሰል ሀላ ተአመረ። እት ስጅን እት ህላ ቢትውዲድ ማል ሰርቀ ከሰጀነ ለልብል አክባራት እት ሻሬዕ ትነሸረ። ሰነት ለገብእ ክምሰል ሰጀነ፣ ዋልዳይ ቢትውዲድ አሰይድ አብርሃ አስፍሃ እግል ኢሰያስ አፈወርቂ ኖሱ እንዴ ረክበዩ፣ ወልዬ ስጁን እቡ ለሀለ ሰበብ አስእለኒ እንዴ ቤለዩ ሰኣል ቀደመ እቱ። ኢሰያስ ህዬ እግል ዋልዳይ ቢትውዲድ ደሐን እግል ልፍገር ቱ ሌጠ ቤለዩ በሊስ ቅቡብ ወአትናአሽ። ካልእ ዶል ዋልዳይ ቢትውዲድ እግል ኢሰያስ እት መክተቡ እንዴ መጸዩ፣ ወልዬ ሙጅርም ገብአ ምን ገብእ እት መሕከመት እንዴ ትቀደመ አፎ ኢልትፈረድ፣ ወክመ ትቡላ ለህሌኩም ማል ዛምት ምንኩም ሀለ ምን ገብእ እስእሉኒ። እግል እሊ ሸዐብ በኪት ብላዬ እግል እምደድ ወወልዬ እግል አትቅ ክምሰል ቤለዩ፣ ኢሰያስ እግለ ሐረሱ እግል ልዳገኑ አዋምር ሓለፈ እቱ እባሁ በሊስ እንዴ ኢረክብ ፈግረ። ዋልዳይ ቢትውዲድ ብዞሕ ዶል አስክ መክተብ ኢሰያስ አትቃበላ። ኢትአቱ ሰበት ቤለዮም እግል ልእተይ ኢቀድረ። እተ መደት ለሀ ቀድየት ቢትውዲድ ጴጥሮስ ሰለሙን ታብዐ ሀላ ልትበህል ሰበት ዐለ፣ ዋልዳዩ እግል ቢትውዲድ እግል ጴጥሮስ ሰለሙንመ ጌሰ እቱ። ህቱ ህዬ፣ አዜ እግል ልፍገር ቱ ደሐን ቱ ክምሰል ቤለዩ፣ ወድ ሚን አደም እግል ልክተ ቀድር፣ ሚ ካቲ ክምሰል ሀለ እስእለኒ፣ ደማንመ ተሐዜ ገአኩም ምን ገብእ፣ ብዝሓም ህለው እግል ልድመኑኒ ለቀድሮ ወወልዬ እግል አትቅ ቤለዩ። ጴጥሮስ ሰለሙን ህዬ፣ ደሐን ይበ፣ እትሊ ለለአበጽሕ አለቡ፣ እግል ልፍገር ቱ በስ ቤለዩ ወሰእየት ሌጠ ሀበዩ። አሰይድ አብርሃ እግል ዐሊ ሰይድ ዐብደላመ ጌሰ እቱ። ወዐሊ ሰይድመ በስ ኢትሻቀል፣ ስጁን ሀለ ልትበህል እት ኢኮን፣ ደሐን እት አካን ሰኔት ሀለ። ለነሻፈት ወለተዐንድ ላኪን ናይከ ናሲ ቱ፣ አዜ ህዬ አብሽርከ እግል ልፍገር ቱ ቤለዩ። ዐሊ ሰይድ ዐብደላ ለተዐንድ ወለነሻፈት መንከ ዋርሱ ቱ ልብሉ እት ህላ፣ ህግየ ኢሰያስ ሳምዕ አበ ክም ተ እሙር ቱ። ዋልዳይ ቢትውዲድ አሰይድ አብርሃ አስፍሃ ወልዱ እግል ልርኤ ዶልተ ከመክተብ መስኡል መስኡል ገይስ እንዴ ዐለ፣ እንዴ ኢልርእዩ፣ እት ሰነት 1993 ትወፈ። ሓይሳም መተንስየት በርናምጅ መስኡል ምን ቱ? 26 ሰነት ዐድል ለትከለአ ምሔርባይ እት ሐንቲ ልብል አርእስ፣ እብ ሰበት ስጅን ምናድል ቢተወደድ አብርሃ ለዳለ መውዱዕ አወላይ ክፋል ዲብ እሊ ተምም ሀለ። ካልኣይ ወናይ ደንጎበ ክፋል እተ ትመጽእ ሀሌት ሳምን እግል ንቀድም እግልኩም ቱ። አስኩ ደሐን አስምኖ። ኬረን ሰእዮብ። አነ ሖኩም ናሽጥ ኤሪትሪ ምን አልማኛ አነ። ታንያቼ እግል እቃድም ሐዴ ዲብ ክርን ራድዮ ሰእዮብ። ሓይሳም ወሓይሳት ላሊ ወአምዕል ምን አጅል ዐዶም ለወድዉ ጅህድ ቃድረት ሽኩርዬ ትብተሐኩም። ወክምሰልሁመ ሓይስ ወሓይሳት ውላድ ኤሪትርያ ዲብ ኤሪትርያ ለሀሌኩም። ሸዐብነ ምን ወሳይል እዕላም ሕሩም ክምሰል ሀላ ክሉ ለለአምሩ ቱ። እለ ምን ዘመን ረዪም ንጠበረ ለዐልነ ክርን ራድዮ ሰእዮብ እብ ሰበታ ቃድረት ፈርሐቼ ትብጸሐኩም። ምን እሊ እንዴ ትበገስኮ፣ ዲብ ወጠን ዶር እዕላም ለልተልሀዩ ቀሊል ክምሰል ኢኮን እግል ነአምሩ ወጅበና። ከዲብ ሸዐብነ ለሀላ ዐደም ሐረከት ምን አካን ዲብ አካን ምንመ ቃድር ኢሀላ፣ ለእዕላም እብላ ቀለት ገበይ ርሳለቱ እግል ለአብጥሕ ቃድር ቱ። ምነ ወሳይል እዕላም እብ ራድዮ ሰእዮብ እንዴ አተንሴነ፣ ለትግቢት ሚ ክምሰል ህሌት እብለ ሔሰት ገበይ ሕድ እግል ነአፍህም እንቀድር። ምኑ እንዴ ትበገስኮ፣ ዲብ ኤሪትርያ ለሀላ ሸዐብነ ለሔሰት ተውዕየት እግል ተሀሌ እግልኩም በዐል ዐቢ ሰእዮብ አነ። ወእብሊ ተህንያቼ እቀድም እግል ራድዮ ሰእዮብ ወሽኩረን። ትብጻሕ ናብ ረድዮ ሳየብ። ዘሐጉስ ዜና ኣስሚዕኩምና። እቲ ህዝብና ዝጽበዮ፣ ብፍላይ ተዛራባይ ትግረ ዝኾነ ህዝብና፣ ከምዚ ዝኣመሰለ ዘሐጉስ ዜና ምምሕልላፍ እንቋዕ ኣብቅዓኩም። ዮሃና ንሰማዕቲ ትግረ፣ ዮሃና ንመላእ ህዝቢ ኤርትራ። ኣገዳሲ ክጠቕሶ ዝደሊ ነጥብታት ከመሓላልፍ ፍቐዱለይ። ሓደ፣ እዚ መደብ እዚ ኣብዚ ኣገዳስን ወቕታውን እዋንን ሰዓታትን ዝመሓላለፍ ንህዝብና ሓበን ትብዓትን ዝህቦ ምዃኑ ዓቢ ኣገዳስነት ኣለዎ። ክልተ፣ እቲ ተቓላሳይ ህዝቢ ተዛራባይ ትግረ በቲ ናይ ባዕሉ ቋንቋ ዝመሓላለፍ ዝነበሮ ዕጥቂ ዝያዳ ሸጥ ዘብለሉ ክቃለስ ዝገብሮ ምዃኑ ይኣምን። ምስኡ ኣተሓሒዘ ንጀጋኑ ኣሕዋት ነዚ ንምዕዋት ካብ ሓሳብ ናብ ግብሪ ዝተርጎሙ ከመጉሶም ይፈቱ። ኣጆኹም ካብ ዓወት ናብ ዓወት ከም ትሰጋገሩ ይኣምን። ዓወት ይሃብኩም። ካብ ሓውኹም ፍሻለ ገብረ ኢየሱስ፣ ጀርመን። السلام عليكم ورحمة الله تعالى وبركاته. الحمد لله والصلاة والسلام على رسول الله. ሐውየ ወሐዋቼ ሙስተምዒን ናይ ራድዮ ሰእዮብ፣ ዲብ ኤሪትርያ ወዲብ ከደን ነብሮ ለህሌኩም፣ ዲብ ቀደም እሎም ሐውዬ ወሐዋቼ ለክርን ናይና እብ ገበይ ዐስተር ራድዮ እንደ ወደው፣ ዲብ እዝን ሸዐብና ለአሰምዕዋ ለህለው እግሎም ሐምደ ዐባይ ወትርድት እቀድም እፈቴ። ወምን በዲርማ እግል ኬር ለልትበገስ ወቃንጽ ሽክር ወሐምደ ለአስታህል። መርሐባበ ሰእዮብ፣ ክርን ሕርየት ወዐዳለት እንቲ። መርሐባበ ሰእዮብ፣ ክርን እሱራም ወዝሉማም እንቲ። መርሐባበ ሰእዮብ፣ ክርን ላጂእ ወረዪም ለአምሰ እንቲ። መርሐባበ ሰእዮብ፣ ክርን ሸባብ ወሽያብ እንቲ። ሰላምዬ እግል ኩሉ ሸዐብና፣ ምን ሳሕል ረሒብ አስክ ረአስ ድሜረ ሻንን ለነብር ሰላም ቤሎ እግልዬ። ወክምሰሌሁ ከማን ሰላምዬ እግል ኩሉ ኤሪትርያይ ዲብ ከደን ነብር ለሀለ ዐዱ እንደ መረት ዲቡ ሰላም ቤሎ እግልዬ። ሕውኩም መሐመድ ጁምዓ አቡረሺድ ምን ዐድ እንግሊዝ። ወሰላሙ ዐለይኩም ወረሕመቱላሂ ወበረካቱ። ሰላሙ ዐለይኩም ወረሕመቱላሂ ወበረካቱ። እልል ሸሌ አንሑፍለም ተኸጥወህ እልል ሸኔነ እንደ ቁምብልክ እንደ መሶክ ምን ጉምሲ ነስተሐመዱ ፍርዳ ኢዳረት ኢዛዐት አልአመል ኢዛዐት ሰዮብ ተኒህ ሉቀት ትግረ እልል ሸኔነ መረክ ተመረ መንጉም ሲነስሑምዴ። ቴምልል ኢዳፈ ኑህተኮ ዒሎ ተ ንሸዐበ በያንም፣ ንሸዐበ ለኦ በያነ መዛልም፣ ግድሶነ፣ ዓለም አልግድሶነ ቴኒህ፣ አባ ተኒን ምዴ፣ መንጉም ሲነስሑምዴ። ካፋ ንሸዐብ ውጉሱት ክኒ ፈዳያንም። እንኮህ ሉቃ፣ ትስዐ ሉቃተ፣ ኤረትርያ ህቲ ሉቃተ፣ ግዱስ ንያኮ አጊነ ንንሐቄ ፈዳነነ ያነመት፣ ነናደሎ፣ ግጉሱት ኑህያኮ፣ ቴም እንኮህ ኢዳፈ ኑህያኮ፣ የለት ረጀሊኖ። ኬረን ሰእዮብ። ልትፈልል ለእድንያ። አትራየመት ብየ ለእድንያ ወሬመ ብየ ሕሳላ፣ አነ አሰረ እገይስ አበ ተምም ሄራራ፣ እድንያ ምንዲ ትፈቴካ ከረ ዲብከ ስታራ፣ ወእድንያ ምንዲ ተአቤካ ጣይም ምንከ ክራራ፣ ተሸፍገ ለዐለት ወነስእ ዲብከ ምስዳራ፣ ወተአቴከ ሐን ሕፍረ ለህግግ ዲብከ ቅራራ፣ ነፍስ ሸባብ እት ህሌት ገንድል ዐለት ምጋራ፣ ወነፍስ ሐቆ አበረት ቀስኑ እግለ ምክራራ። ሰር እድንያ ኢንብዴ እለ ርሒብ መጃላ፣ ከናዲ ባድእ ብሉ ግሌ ጃህል ለአፍገራ፣ ሽዕር ሐራም ኢኮን ዲብ ሰሓበት መዐላ፣ ልብዬ ሰፈላል ቀሌቱ ክባ ክነ ሸዕራ። ሰፋልልኮ ለዐጄ ሽዕብ ዕጉል መሕበራ፣ ወሰፋልልኮ አውሎታት መንሳእ ምስል ሰምሀራ፣ ሰፋልልኮ ዜማ ገለብ ወሸናቀራ፣ ወሰፋልልኮ ሰብኤ ቅሩብ ወለግዋራ፣ ሰፋልልኮ ለንዋይ ስሩጊት ምስል በዳላ፣ አየ ህለ ሐሊበን ሾፈት ልበ እፋራ። ሰፋልልኮ ለሸባብ ውላድ ሀይገት ዝላላ፣ ጥዑም ዐለ ህጅኩም ትግራይት እንቱም ለፋላ፣ አዳም እድንያ ሸተቱ ከዲብ ክል እንክር ሻፈላ፣ ገሌነ ዲብ አፍራም ሱዳን ልስህር ላሊ ልበ ከማላ፣ ወገሌነ ዲብ ከሊጅ ምስል ዐረብ በህደላ፣ ገሌነ አብሑር ተዐዳ ከዲብ እሮባ ትፈንጠራ፣ አቅበሎት ናዲ ኮንዶቅ ለአልባብ እበ ሻቀላ። ሰፋለልኮ ዜማ ዐሰብ ምስል ደንከላ፣ ወሰፋለልኮ ሰብ ግንዳዕ ባጼዕ ለዐባይ በሕራ፣ ሰፋለልኮ ዐንሰባ ከረም ምስል ሐልሐላ፣ ወሰፋለልኮ ሰብ ደቡብ ደቅምሐረ ወመንደፈራ፣ ሰፋለልኮ ለዓስመት ኤክስፖታት ወአስመራ፣ ወሰፋለልኮ ጋሽ በርካ ለሰውረት ፋል አፍገራ። ሰንበት ጸላም አቁርዳት ለአድማይ ክምሰል ውሒዝ ተንከራ፣ ሰብ ባርንቶ ለሓጥር ኢልትአቴ መንዘላ፣ ገሉጅ ምስል ገርሰት ወገርገፍ ለግል ሱዳን ግዋራ፣ ትስነይ ምስል ሀይኮታ፣ ፈረስ ሓምድ ዐዋተ ዲቡ ህላ ለአሰራ፣ ደብር ኦማል ሐንቴሁ ዐብዱ ፋይድ አክረራ፣ አለቡ ምስል ኬሩ፣ ወፎርቶ ሳዋ ዜመ ለሓዮት አፍገራ፣ አፍምቦል ምስል ሆሚ ገበይ ጸዕደ ወርሒም መሓዝ ናይ ዘራ፣ ከርከበት ወአስማጥ ዐሬታይ ክልኤ ማርያ ወክልኦት ጠሐራ። አናዲ እግል ኢበልቱ ኦሮት ናዩ ልትሃጌ፣ ሐተ ምስል ባድን ለአዶብሐታ ትላኬ፣ አሼክ ወድ ዕጄ ነቡሩ ሰበት ዕቅር ወሕንቃቄ፣ አስዩፎም ሕሩቅ ቱ ዶል ገደቦታ ዘማቴ። ድሪት ምስል ምድጋግ ለዐጣል ዐዱ ቤት ልናቄ፣ ሕራብ ቱ ልብሎ ግልጋሻ ስጋ ጢሾ ትትማጤ፣ ዶል ምኑ ትባልዓ መይት እበ ህርጋቴ። አብ ገመልቡ ወብሮ ጀጊር ወለባቀ አልባብ ሕሙም ሻፌ፣ ማሬት ምስል እንድላል ወላበ ምስል ጫጋሬ፣ ኪነት ወእምባልቆ ለማየ ጥዑም ልሰቴ፣ ናቅፈ መንዝል ከነትብ እብ ታሪከ ንትሃጌ፣ ዐንቀር ጠላም ወሰረጥ ለዲብ አግራዕ ትትዓዴ፣ ፈልገት ክለሳት ጥራ ከማይ ቅሮራ ሰቴ። ለአስከ ሐር ምን ተቀብል እም ሀሚመት ምን ተሐዜ፣ ናሮ ለእንሳ ጽኔሆም ሰቦም ምን በስ ኢሰኬ፣ ማውጋዕ ምስል ክብክብ ወአፍዐበት ሸምሸመቼ። አዝሀረ ወጋድም ሐሊብ ወሽዕብ ለእሶብየ ኮይድተ ምነ ልብየ ኢትበዴ። ሐልፈት ገድም ቀዳሚ ጠማደደ ለሞዳይ ታሪክ ለሽድ እብ ኖሱ ካየዴነ ለአባይ ሽዕብ እንክር ቅብለታ አክራን ወደው ዕዋይ እብር ድገ ግዔነ ብሕቡብ መንሸብ ወአውሼታይ ሸዐብነ ሕብሩ ዲብ ሰሮብ ትብነ ድገ ለምንታይ። እንደ ትብለ ስሩጊት ሐቆ ባርደ አስራራ ርሒብ መሓዝ ናይ ዖበል ምፍጋር መርዒ ወጸውራ ሕቡብ መንሸብ ወከራብ ገድገድ ሀላ ቅባላ እብር ምስል ድበቡ ብቃል ድክን ሸልሸላ 400 ሽሂዲን ደርግ ዲበ ትፈረረ። እንደ ገድም ተሃጌ ለህለ ዲብኪ አፍጊሮ ሐተል ምስል ዕቡድ ዘቢራይት ወቂሮ ሕለት ለዝቤት ነብራ እምቤረሚ ወድኢሎ ባጽዕ ሐማል አንሳሪ ለጋሻይ እንተ ተሐዲሮ። ከርጊጎ ምስል ዊዓ ወድለ ምስል ፍሮ ከሊማታት ወዐሰብ ምስል ገልዐሎ ማይ አዋልድ ስባር ጉማ ጋሕቴላይ መትከል እቤት ሻባሕ ወደንገሎ ግንዳዕ ወነፋሲት ወለዓይትን እዝ ለሳሆት ነብሮ ማይ ሓባር መድረሰት ለቃዊ እተ ተሓብሮ ወዓስማትነ አስመረ ለልብ ሰፋልሎ። ሐዝሐዝ ወዓሸ ገልጎል ምስል ብራዲዞ ኮምሽታታ ወአበሻውል ባሕቲ መስከረም ወኤክስቦ ማይ ናፍሒ ምስል ማይ ተመናይ ወእምበድርሆ ዐድ ተከሌዛን ልብ ትግራይ ዔለ በርዕድ ወዔለ ዕሮ ሽዕብ ሰለበል ዕንክላይ ታንት አሳብሎ። ሰፋለልኮ ዜማ እለ ብሩድ ሸማላ ሰብ ግብለት ሰፍለልኮ ደቅምሐረ ወጀራዲን ናይ ዓላ ሰገነይቲ ወማይ ድመ ምስል መንደፈራ፣ ሰንዓፌ፣ ዐዲ ቃይሕ ወዐዲ ካላ፣ ዛለ አንበሳ ወዐሰበይ ረሓይታ ሚነት ዋልዕ ለአንዋራ። እት ገድም ተሃገ እድንያ ለምስጢር እንት ተእሚሩ ገሌ ዐድ ነቢሩ ለአቀብል ገብእ ትብሎ ለሞዳይ ክምሰል በዲሩ። ሰፋለላ አልባብና ወኢከለሰ ብካዩ ሰፍለና ቱ ዋልዴን ዋልዳይት ምስል ዋልዳዩ ወሰፋለና ለሐውና አወል ወለካልአዩ በደል ሹም ዐሊ ሀበይ ዲብ ሞዳዩ ልብነ ሰተ ወኢረወ አበል ሐልፍ ሐጋዩ ቃጭብ ቄጭብ ሀለ ምን ዔላ ክሩይ ተነካዩ እብለኩም ወሹክረን። መዳልያይ እድሪስ ሳልሕ ሐሰን ኬቦ። ሹክረን። ዕሉማም ወዕልም ለልትንኤ ሕክም። ናይ በዲር ጀብህት ሸዕብየት ምን ተሐት ተሐት ሸቄ እቡ ለዐለት፣ ሕነ ወአህዳፍነ ለልብል መባጽሐ፣ እግል ለአትቀበት ዐድ ወካርጅ እንደ ተዐለመው፣ ሰውረት ኤረትርያ እግል ትትዐወት ነፍሶም እንደ ሰበለው፣ ንዳል ለተሓበረው እምበል ሑዳም ለትበህለቶም ለወዱ መብዝሖም ክምሰል ሰፌቶም፣ እት ለትፈናተ አውካድ፣ እት ወሳይል እዕላም እንደ ፈግረው ለልትሃገው ገደይ ሙናድሊን ህለው። እሊ እት ዘበን ሰውረት እት መደት ቅታል ወሞት ሰበት ዐለ፣ ደለ ተሀየበ ምስምሰ ክም አማን ልትሐሰብ ለዐለ ዲቡ ዘበን ሰበት ዐለ፣ እግል ብዝሓም አትሀመለ። ለዝማም ስልጠት ወቅያደት ጻብጥ ለዐለ ናይለ ወክድ ለህይ ስክርቴር ጀብህት ሸዕብየት እስያስ አፈወርቂ ውሑዳም ሰብ ጎማቱ፣ ለእብ ዕልም ወፈህም ምኖም ዝያደት እት እንቶም ለመጸው፣ ወስያሰት ሰሊመት እግል ልተብዖ ለልሐዙ፣ ምን ገበዮም እግል ልሸነኮ፣ እብ ስቱር እንደ ቃተለዎም እት ሐርብ አስተሽሀደው። አባይ ከቢን ወዳካ ጸንሐዮም። እብ ሓድስ አስተሽሀደው እት ልብሎ፣ አከጅሆም እግል ኢልፍገር እት ስጅላት እስትሽሃድ ሰጁሎም ዐለው። ዎር-ዎሮት ለመዋዲት ለልአምሮ ለዐለው ህዬ፣ ፍገሪት ንዳል ቱ፣ ሐቆ ሕርየት ሸዐብና ልትሓሰቦም እት ልብሎ ወእት ረአሶም እግል ኢልትመጽኦ እት ፈርሆ ሕርየት ዐሬት። ሐቆ ሕርየት፣ እዴ ጀብሀት ሸዕብየት እሰልፍ እት ሙደርሲን ወዕለመ ዲን እስላም ላቶም ዋሬት። እተ ወክድ ለህይ፣ እት ኩለ እዲና ልትነሸር ለዐለ እርሃብ ለአግደ ምስምሰ ገብአ። እሎም ምን አብያቶም፣ መዳርስ ወመሳጅድ ለትነስአው ኤረትርዪን፣ እምበለ ተሀም እብ እስባት ለጀሪመት ዋድያመ ክምቶም ለለአክዶ፣ እት መሕከመት እንዴ ትቀደመው፣ እርሃብይን ክምቶም እብ እስባታት ሐቆ ኢትፈረደው፣ እምበል እብ ወክራህየት ዕልም ወዕሉመ ብዕድ ለልትሀየብ አለቡ። ክም ውላድ ሚን አደም ወመዋጥኒን ሕቁቆም ሐቆ ኢተሐፈዘ እሎም ህዬ፣ ምነ ንዛም ሸዕብየት ለወደዩ ዝያድ እርሃብ ይህለ። እት መደት ሕርየት፣ እተ ኤረትርየ ኖሰ ለትመልከ ደውለት እብ ግብእቱ ህዬ፣ እብ ተሀም ለትጸበጠ መዋጥን ምክራዩ እንዴ ትቀዌት ክም ጬወት ሐቆ ሐቃ፣ እት ዘበን ቅታል ወሞት ህዬ፣ አክል አይ ምክራዩ ወትቀዌት ገብእ ለኢለአተብል ኢኮን። እት መደት እስትዕማር ወአከይ አፍዓሉ ለለጅአ ሸዐብነ፣ በክት ተዕሊም ለረክበው ውላዶም ለአድረሰው ወለትወቀለ ምስተዋ ለአብጽሐው ሑዳም ኢኮን። ሐቆ ሕርየት ኤረትርየ ህዬ፣ ምን ልጁእ እንዴ አቅበለው፣ ምኖም ለልጠለብ እግል ሊደው ወእት ዐማር ወጠን እግል ልሻርኮ አስክ ዐዶም ወሐዘው። ለዝማም ስልጠት ጻብጥ ለሀለ ንዛም ህዬ፣ እለ ቅወት እለ እብ ዋጅብ በደል ለትነፈዕ እበ፣ ዐዶም እንዴ አበው ካልእ ዶል ክምሰል ለጅኦ ወደዮም። ምን ጃምዓት ድወል ዐረብ ለትኸረጀው፣ እት ኢመጃሎም እንዴ ትፈረረው፣ ለእግል ስኒን ለሴፈው አምር ጊመት ፈጅር ገብእ ሰበት ረአው፣ ሰእየት በትከው፣ ከኤረትርያ ግራሆም እንዴ ሐድገዋ ምን ሐዲስ ገበይ ልጁእ ካተረው። እት ድወል ምውዳቅ ጸሓይመ ለተዐለመው ምን ገብኦ፣ መብዝሖም እት ሐንቴ እምበል ልክፈት ጠልገት ወቃተሎት መቅደረት እዳረት ወማርሒት ለይዐለት እሎም ሙናድሊን፣ በስ እብ ስሜት ሙናድሊን ሌጠ ክርሲ ጻብጣም ሰበት ዐለው ወእት ሐንቴሆም ሰበት አተው፣ ምስተቅበሎም ሰበት ጸልምት ረአው፣ ምነ ለመጽአው ዲቡ ድወል አቅበለው። ኤረትርየ ህዬ፣ ሸዐብ እሎም ክም አለበ፣ ጃምዐት አስመረ፣ መዓህድ ወመዳርስ ካልአይት ደረጀት እብ ህኑድ ወብዕዳም ውላድ ካርጅ መልአ። እሎም ሙደርሲን እሎም ለከስሶም መረትቦም ሌጠ ሰበት ቱ፣ ወክመ ትበህለ ሰበት ገይሶ ሌጠ ቱ ለትሐረው። ንዛም ሸዕብየት፣ ልጁእ ዕሉማም ወሰብ መቅደረት ኤረትርይን ኢከስሱ። ምራዱ ሐዚሁ ዳርሳም መዋጥኒን ጠለቆት ምድሮም ሌጠ ቱ። አምበላ ረአሶም እንዴ አድነነው ወለንዛም ለቤለዮም ተም ሌጠ ለወዱ ሑዳም ኤረትርያ ምን ዕሉማም ብራቀ ተርፈት። ምን እሎም ሑዳም ዳርሳም ታርፋም ለህለው ለልትበህሎመ መዋዲትለ ንዛም ለለተዐግቦ ምክራዮም ትቀዌት። መጥመጦር እሊ እት ለዐል ለተሀደገ ሳጀኖት አኢመት መሳጅድ፣ መሻይክ ወመደርሲን መዓህድ ለገብአ መትናዮት፣ ንዛም ሸዕብየት እት ከናይስ ወሜርሐት ዲን ክስታን እንከረ። ለገብአ ልግበእ ዲን ዝልም ሰበት ኢፈቴ ወሕቁቅ ውላድ ሚን አደም ልትሐፈዝ ሰበት ልብል፣ እሊ ድስቱር አህዳፍ ንዛም ሸዕብየት ቱ። መዋጥኒን ወክሱሰን ሸባባት ሐቆ ጀምዐው ብዙሕ አስእለት ሰበት ለአመጽኦ፣ አካናት ዕባዳት ምነ ሸባብ እብ ብዝሔ ልጀመዕ እቱ አማክን ሰበት ቱ፣ እዴ እሊ ጃኢር ንዛም እንዴ ዐሬት እቦም፣ ከም እሎም ምን ሜርሐት ዲን ክስታን እት ኮንቴነራት ወሕፈር ለሰጀነው። አዳም ተዐለመ ምን ገብእ፣ ሰኒ እግል ልፈክር ወረአዩ እግል ለሀብ ሰበት ቀድር፣ እሊ ህዬ ለንዛም ለምን ሰውረት መጽአ እቡ ሕክም ዐስከሪ ምን ቅርዱ ለነቅል ሰበት ቱ፣ ምን አምዕል ሕርየት እግል ለአብድዩ ናደለ። ሰልፍ ለመብዝሑ እብ መንሀጅ እስትዕማር ደርስ ለዐለ ሸዐብ፣ ሸዕብየት ድራሰት እንዴ ኢትወዴ ወሰብ መቅደረት እንዴ ኢትትጋሜ፣ እብ መንሀጅ ተዕሊም ዘመን ንዳል እቡ ክም ልትበደል ወዴት። ለነቲጀት ምን በሕ ወተሐት ክም ገብአት ወአክል ሕድ እት ሐን መራቀበተ ክም አቴት ተ ህዬ፣ እተ መንሀጅ ለገዲም አቅበለት። ለሐቴ ወለት እም አለበ ዲብ እስትዕማር ለተአሰሰት ጃምዐት አስመረ፣ ደረሳሀ ክርሲ ጀብሀት ሸዕብየት ለገልብ አስእለት ሰበት ወጀሀው፣ ጠለበተ እት ሰነት 2001 ሰጀነው ወለጃምዐት ክም ድካን ለፈለስ መላጠጠዩ እግል ዲመ ትደበአት። እት በደለ ህዬ፣ ጠባሺር ወአክትበት ለበድር መረዊ ዐሳክር እቡ ለልትሐከም ኩልያት ፈትሐ። እሊ ኩልያት እሊ እብ ድባእ ሰብ መሰደሳት ሰበት ልትደየር ሐዋን ዲብ እንቱ፣ ደለ ዲቡ ተዐለመ አስክ ከደን ገበይ ዐለዮት ማጠ። እሊመ ሀረብ እሊ፣ እግል ንዛም ሸዕብየት ብድሆ ቱ። ምራድ ንዛም ሸዕብየት ለተዐለመ እግል ልህረብ ወዕልም ሐን አርድ እግል ልሸረብ ምን ጽባብሐ ሸቀ ቱ። እግል እሊ እብ ዋድሕ ለትሃገ እቡ ረአስለ ንዛም እስያስ አፈወርቂ ኖሱ ቱ። ሸባብና ወክሱሰን ለተዐለመው ወመቅደረት ለቦም ሀርቦ ህለው ለልብል ሰኣል ክምሰል ቀርበ እቱ፣ እሎም ሀርቦ ለህለው ኢለአትሐዙናኒ፣ ምን ገይሶመ ብዞሕ ኢንትግሄ እቶም ብህል ቱ። ዕሉማም ወዕልም ለልትነኤ ሕክም። ሞዳይ ሚ ቱ አክባሩ? ርፍዐት መኔዕ እግል መንፈዐት ሸዐብ ሚ መንፈዐት ንዛም ሸዕብየት። መነዘመት ምጅልስ ቅራን ለዲብ ኤረትርያ ፋርዶቱ ለዐለት መኔዕ ክምሰል ረፍዐቱ ለኸበር እት ወሳይል እዕላም ትሸርሐ። እት ክርን ሰእዮብመ ዶል አስተብዴት እት አወላይ ኸበረ ለዲብ ረአስ ኤረትርያ ፍሩድ ለዐለ መኔዕ ሐቆ ስዕ ሰነት ረፍዐ እንዴ እምቤ ቅዱማመ ዐልነ። ለመኔዕ እምን እግልሚ ከአፎ ትበገሰ ሚ ለትመስል ሒለት ቃኑንየት ዐለት እሉ፣ አዜ ህዬ ሐዳስ ሚ ትረከበት ከትረፍዐ፣ ለመኔዕ ክም ሸዐብ መደረት ዋድየትነ ዐለ ምን ገብእ፣ አዜ ሐቆ ትረፍዐ ሚ ፋኢደት እግል ንርከብ ቱ? እት ቀረሮት መኔዕ ወርፍዐቱ አቶብያ ሚ ተረት ዐለት እለ? ለዝማም ሕክም ጻብጥ ለሀለ ንዛም ምስምሰ እንዴ ገብአ እሉ እት መንፈዐቱ ለአውዕሉ ዐለ ለልብሎመ ህለው። ተሕሊላቶም ሚ መስል? እግልሚ ቱ ንዛም ሸዕብየት ሰልፍ ለመኔዕ ዶል ትፈረደ ዋድሕ ሸሬሕ እግል ለሀብ ለኢቀድረ? እግልሚ ቱ ህዬ እሰልፍ እሊ መኔዕ እሊ እት ተበጽሕ ለቡ፣ ክም ኩሉ ተሐድያት እብ ስሙድ ሸዐብ ኤረትርያ እግል ልፍሸል ቱ ልብል ክም ይዐለ? ሐሬ ህዬ፣ እዲነ እግል ኢንጠወር ነፍስነ እግል ኢንቅደር ፈርዶቱ እትነ እግል ሊበል ለአስተብዳ። አዜ ህዬ፣ እግልሚ ቱ ሸዐብ እብ ስሙዱ ሐቆ ተዐወተ ወእድንያ አተበርኮቱ ሐቆ አቤት፣ እት ርፍዐትለ መኔዕ መናሰባት ሄሳት ወአሴራር እግል ልውዴ እት ሸዋሬዕ ሊካ ለገብእ እቱ ህሌት? ለንዛም ክመ ሰልፍ ለቤላየ ለመኔዕ በረ ምን ቃኑን ወመዕነት ለአለቡ ፋሽል ሐቆ ገብአ፣ እግልሚ ቱ ሸዐብ መኔዕ ፋሽል ክምሰል ፈሽለ ሄሰት እግል ሊውዴ ለትቀሰበ? ሕነ ህዬ ክም ሸዐብ ኤረትርያ እብ አማን እት ሐንቴ ሸዕብየት እንዴ ገብአነ፣ ሙጅተመዕ ዐለም እንፈልል ህሌነ፣ ምጾር ወመሻክል እግል ዐለም ጋብአም ህሌነ። እሊ ወብዕድ ኩሉ ለመስል አስእለት እት ናይ ዮም በርናምጅ ሞዳይ ሚ ቱ አክባሩ እግል ንታይን ቱ። ደሳለ በረኸት እዱሉይ ሀላ፣ ከእግል ዮም አወላይ ክፋል መታብዐት በኪተት። ሰበብ መኔዕ። ሰበብ ናይለ መኔዕ እግል ብዝሓም እሎም ዋድሕ ኢኮን። ንዛም ኤረትርያ ሸዐቡ ሰበት መንዐ ወቃተላ፣ ክምሰልሁመ ለደውለት ቃኑን ወደስቱር ሰበት አለበ መኔዕ ትፈረደት ቱ ለልብሎ ብዝሓም ቶም። እብ አማን ሐቅ ወዐድል ምን ለህሌ፣ ለንዛም ሸዕብየት ቀደም ኩሉ እብሊ በረ ምን ቃኑን ላቱ መዋዲት መኔዕ ወትፈረደ ቱ። በክትነ እንደ ገብአ ህዬ፣ ሰበብ ናይለ መኔዕ ፈውደት ንዛም ሸዕብየት ገብአ። ለሰበብ ሚ ቱ ለንዛም መኔዕ ለትፈረደ እቱ ገብእ? ለመኔዕ እት ክልኤ መደት እብ ክልኦት ሰበብ ለትበገሰ ቱ። ለአወላይ መኔዕ እብ ቀራር 19/7 ለልትአመር መነዘመት ምጅልስ ቅራን እት ዮም 23 ወሬሕ 9 ሰነት 2009 እብ ታመት ክርን ሳደቀት ቱ። ለሰበብ ህዬ፣ ለዲብ ኤረትርያ ለሀለ ንዛም ፋሽል፣ ለዲብ ሶማል እስስት ለዐለት መትዐደይት ሕኩመት ሶማል፣ ኩሉ ሙጅተመዕ እዲና ለአዕተርፍ እበ እት ህላ፣ ህቱ እዕትራፍ እንደ ከልአያ፣ በደል ልትጀመል ሸባብ አልሙጃሂዲን ትትበህል ለዐለት፣ ኩለ እዲነ ድደ ጋብአት ወክም እርሃብየት ትትርኤ ለዐለት ሐረከት እግላ አያዳ። እዲነ እብ ተማመ እርሃብይን ለቴለቶም ሐሽመት ለአግደ ሴድያዩ ንዛም ሸዕብየት ዐለ። ተሐዚራት ተህየበ ወእግል እሊ ተሐዚራት እሊ እዝን ጽምት ሀበዩ። ምን ሰነት 1992 ሐቆ ወዲቅ ርኢስ ሶማል ለዐለ ስያድ ባሬ፣ ምጅልስ ቅራን እት ረአስ ሶማል ቅሩር ለዐለ አስክ ሶማል ስላሕ እግል ኢሊቴ ለንዛም እግል እሊ ቀራር እሊ እንደ ከይዱ ትረአ። እምበል እሊመ፣ ለእድንያ እርሃብይን ቶም እንዴ ትቤ እብ ተፍቲሽ ተሐዝዮም ለዐለት ቅያዳት አሸባብ ከረ ጣህር ዕዌስ እት አስመረ እጅትምዓት እንዴ ወዱ ትረአው። እብሊ ህዬ፣ መጅልስ ቅራን እት ረአስ ንዛም ሸዕብያ መንዕ እግል ልግበእ እት ዮም 23 ዲሰምበር ሰነት 2009 ቀራር ሓለፈ። ካልኣይ ሰበብ ህዬ ሚ ዐለ? ለእንዴ ሸርዐነ፣ እት ኩለን ድወል ግዋሬ ዶል ተክ እሳት ለአቀርሕ ለዐለ ንዛም ሸዕብያ፣ እት ወርሕ 6 ሰነት 2008መ ምስል ጅቡቲ እት ሐርብ አተ ዐለ። ክመ ለገብአ ልግበእ ሐርብ፣ አዳም መይት፣ ጆሮሕ ወአሲር ሐርብ እት እንቱ፣ ለክል ዶል እንዴ ወዴ፣ መስኡልየት እግል ልርፈዕ ለኢለሐዜ ንዛም፣ እበ ኖሱ ለአቅርሐዩ ሐርብ እግል ለአዕተርፍ ይሐዘ። ሕኩመት ቀጠር በዐል ምግብ እንዴ ገብአት እግል ተአትዓሬ ከድም ምንመ ዐለት፣ ምነ መደት ለሀ አስክ አዜ ለንዛም ምስል ጅቡቲ ሐርብ ክም ዐለ ዕትሩፍ ኢኮን። ለዲበ ሐርብ ለትጸበጠው ዐሳክርመ ለትወጅቦም ሕሽመት እግል ለህቦም ኢቀድረ። ጅቡቲ እት ሙጅተመዕ እዲነ ሸክዋት ሰበት ቀደመት፣ መነዘመት ምጅልስ ቅራን እት ሰነት 2011 ዝያድ መኔዕ እት ረአስ ንዛም ሸዕብየት ቀረረት። እሊ ልትበህል ለለ መኔዕ ላኪን ናይ ሚ ቱ? ለዲብ ኤረትርያ እግል ልእቴ መኔዕ ለገብአቱ ስላሕ ቱ። ለካልኣይ ህዬ፣ እት መንጠቀትነ ነዐር ከልቆ ለዐለው መስኡሊን ናይለ ንዛም፣ እት ካርጅ እብ አስማዮም ለሰጀለት ሰላዲ ወሙምተለካት እግል ልጀመድ፣ ክምሰልሁመ ምን ኤረትርያ እግል ኢልፍገሮ ለልብል ቱ። ላኪን እሎም መባልቅ ማሎም ወሙምተለካቶም እግል ልጀመድ፣ ክምሰልሁመ መንዕ ሐረከት ሰፈር እግል ትግበእ እቶም ለትበህለው መስኡሊን ናይለ ንዛም ከረ ምን ክምሰልቶም ኩሉ ረአሱ ኢትሸርሐ። ለንዛም ስላሕ እግል ኢልአቴ ሰበት መንዐ፣ ሸዐብ ኤረትርያ ህዬ ሚ ከስረ? እት ሳልሳይ ዐለም እብ ፍንቲት እት አፍሪቅያ፣ ሸዐብ እብ ሰፍራ ወብዕድ አሳስያይ ላቱ ጠለባት እንዴ ሐግላ እት መይት ወልትዐዘብ፣ ሕኩማት ስላሕ እግል ልዛባያ እት ብዕድ ድወል እንዴ ጋይሳ ክም ልትረአያ እሙር ቱ። እብ አማን ህዬ ዎሮት ምነ እግል ብዙሕ ድወል ምን ተጠውር ማንዐን ለሀላ መዛባይ ስላሕ ቱ። ሰበት እለ፣ አስክ ኤረትርያ ስላሕ እግል ኢልእቴ ሰበት መንዐ፣ እት ገበይ ዐማር መታክል ለገብአ ኢኮን። ለንዛም ክም ምስምሳ ለልትነፈዕ እቡ፣ ስላሕ እግል ኢነአቴ ለገብአ መኔዕ፣ እብ አባያምነ እንዴ ትወረርነ እግሎም እግል ንንጀሕ ሰበት ተሐዛ ቱ ለልብል ቱ። ለአማን ላኪን፣ እትለ እዲነ እግልነ እግል ልትዐዳዌ ለትከለቀ አለቡ። እሎም አዜ አባያምነ ለእምብሎም፣ ለንዛም ኖሱ ለከልቀዮም ቱ። ምስል ግዋሬነ ህዬ፣ እብ ነጋጊር ሐርብ ወስላሕ እንዴ ኢገብእ፣ እብ ሰላም ሌጠ እግል ንንበር ለገብአት ትግበእ ምሽክለት አለቡ። እዲነ ለእት ረአስ ዕራቅ ለሰበበቱ ደማር ሽወያ ድራሰት ገብአ እላ። ዓም መኔዕ እቅትሳድ እንዴ አሰሰት፣ አህዳፉ ለወዴሕ መኔዕ እግል ተአስስ አንበተት። እብለ ገበይ እላ ምን እንርእዩ ህዬ፣ ለእት ረአስ ንዛም ለአትቀረረ ማኔዕ ፍንቱይ አህዳፍ ሰበት ዐለ እሉ፣ ዓመተን እት እቅትሳድ ወመናበረት ሸዐብ መደረት ለሰብብ ይዐለ። ለማኔዕ እብ አማን ሀደፉ ዛብጠ እግል ኒበል እንቀድር፣ ለንዛም ህዬ እት መስለሐቱ ከፎ ትነፈዐ እቡ? ለንዛም ሰልፍ ለማኔዕ ናይ ስላሕ ክምሰልቱ ኢሳትረ። እዲነ ስላሕ እግል ኢንዛቤ ማኔዕ ቀረረት ዲብነ። እሊ ህዬ አቶብያ እግል ትውረረነ እንዴ ትቤ ቱ እት ልብል ኒኖክ እግል ልበል አንበተ። ለንዛም ሐሬ እንዴ ትገለበ፣ ለማኔዕ መኔዕ እቅትሳድ ቱ። ኤረትርያ ትትጠወር እቡ ለኢህሌት ሰበብ፣ ክል ዶል ድድነ ለገብእ ዋይዲባት ቱ። እሊ ህዬ እቅትሳድነ እግል ኢልትጠወር ወእንዴ ሸቄነ እግል ኢንንበር ሰበት ተሐሰደውና ቱ እት ልብል ሰምዐ። ሸዐብ ኤረትርያ ሑር እንዴ ገብአ፣ እግል እሊ ሐቂቀት እሊ ለፈዴሕ እግሉ ወሳይል እዕላም ምኑ ሕሩም ሰበት ቱ፣ እብ ደዓያት ናይለ ኦሮት ራድዮ፣ ሐቴ ጀሪደት ወኦሮ ተለፍዝዮን ናይለ ንዛም ሌጠ እንዴ ልትደፈን ነብር ሀላ። ሸዐብ ኤረትርያ ሑር ወሳይል እዕላም ምን ለዐለ እሉ፣ ለዲብ ኤረትርያ ማኔዕ እቅትሳድ ፋርድ ለሀላ ሙጅተመዕ ዐለም ቱ መለ ሕኩም ጻብጥ ለሀለ ንዛም እብ ቀላል ወፈሀማ። ትጃር ድወል ዐለም፣ እት ድወሎም ለነአቱጀ በዳዬዕ እት አስዋግ ዐለም እግል ለአቅርቦ፣ ምን ካርጅ በዳዬዕ እግል ለአምጽኦ፣ ዕምለት ሰዕበት በህለት ሰርፍ ካርጅ ክም ከረ ዶላር ወዩሮ ለመስል ሰላዲ ለአትሐዝዮም። ለዲብ ኤረትርያ ለሀለ ንዛም አስመረ ላኪን፣ ኩሉ ዕምላት እት ባንከት እንዴ ሐሽረዩ፣ ዕምለት ካርጅ ለጻብጣ ክመ መከደራት ለጻንሐ ምስሉ ሰበት ተሐሰበ፣ እግል ትጃር ኤረትርያ ሀነክል እንዴ ወደዮም ሐተ ክም ኢለአፈሩ ገብአው። እብሊ በሰር እሊ ህዬ፣ ለገብአ ልግበእ በዳይዕ እስክ ኤረትርያ እግል ልእቴ ወምን ኤረትርያ እግል ልፍገር መንዐ። እብሊ አሳስ ህዬ፣ ለእግል ኖሱ ነቲጀት ሰኔት እንዴ አርአ፣ እግል ምዋጥኒን በክት ሽቅል እግል ልፍተሕ ለዐለት እሉ ክፋል ብሕታ፣ እርድ ዛብጣ ወጀመዳ። ምዋጥኒን ህዬ እብ ኢረኪብ ሽቅል እት እኪት መንበሮ ትከረው። እምበል እሊመ፣ ለእግል ተአፍሬ ለትቀድር ቅወት በሸር እብ ምስምሰ ነዐር ሕዱድ ምስል አቶብያ ስላሕ እንዴ ረፍዐት፣ እት አቅቢት ለኢሀላ አውመ ለንዛም ኖሱ ለከልቀዩ አባይ ትፈረረት። ምን መንበረት ሰኔት፣ ውላድ፣ ተዕሊም፣ ምህናት ወአርዛቅ እንዴ መንዐዮም ህዬ መስተቅበሎም አጸልመተ። ንዛም አስመረ ምን ካርጅ ለመጽእ ወእስክ ካርጅ ለልትለአክ በዳዬዕ ሌጠ መንዐ። ለንዛም ለዲብ ቀበት ዐድ ምን አቅሊም እት አቅሊም ለገብእ ትጃራት ወሐረካት ዓድየትመ ማንዑ ቱ። ዲብ ኤረትርያ አዳም ቤት ለዲበ ነብር እግል ልብኔ ለመንዐት መነዘመት ምጅልስ ቅራን ተ ምን ንዛም አስመረ። ክመ ኩልነ ነአምረ፣ ሸዐብ ኤረትርያ መናበረቱ እት በር ወመዲነት ኩፍልት ተ። ለዲብ ብሩር ነብር ዓይለት ህዬ እንዴ ሐርሰት ለተአቴ ተ። እብሊ እግለ እት መዲነት ለነብር ዓይለት እድራረት እበ ትረድአ። ለናይለ መዲነትመ ግራብ ወላዲት እንዴ ትቤ፣ እግለ እት ብሩር ለነብሮ አቃርቦም ወሰብ አምሮም ህድየት ለልእኮ እቶም። እግል እሊ፣ እግል ልትናየት ለዐለት እሉ ሰኒ ዓዳት፣ እት መደት ሺመት ሸዕብየት መኔዕ ገብአት ቱ። ሐቴ መሰል እግል ነሀብ፣ መደት ሐቴ ቀደም እሊ ንትሃገ እቡ ለህሌነ መኔዕ ስላሕ እንዴ ኢልትፈረድ፣ እክል ምን አቅሊም እት አቅሊም እግል ኢልሕለፍ ምኑዕ ሰበት ዐለ፣ ሐቴ ዓኢለት ዲብ አስመረ ህዳይ ዐለ እለ። ዐደም ናይ ደጊግ ሰበት ዐለ ህዬ፣ ዲብ መንደፈራ ለረክበቱ ደጊግ እተ አካኑ እንዴ ዐጅነቱ፣ አስክ አስመረ ትበገሰት፣ ወለዐጂን ዲብ ድበርወ ትጸበጠ። መኸጠጥ ናይ እሊ ኩሉ አከይ አፍዓል ዲክታቶር እስያስ አፍወርቂ እት ተለፍዝዮን መቃበለት እት ወዴ፣ እንርእዮም ህሌነ፣ ዐጂን እንዴ ወደዉ ለሓሉፉ ህለው እንዴ ቤለ እብ ተርጀገት ተሃጋ። እማት ሐቴ ኪሎ ቡን ወቢሮብ ምን ናይ ፈሐም ምን ስነይ አስክ አስመረ እግል ለአትያ፣ አክል አዪ መሻክል ሳድፈን ክም ዐለ፣ ለዲብ ኤረትርያ ለዐልነ አውመ አዜ ለህሌነ ለእንሸህደ ሐቂቀት ተ። ከለ ዲብ ኤረትርያ መኔዕ እቅትሳድ ዐድ ወካርጅ ፋርድ ለሀላ ሙጅተመዕ ዐለም ቱ ምን ንዛም ሸዕብየት። ምን እሊ ልትሸረሕ ለሀላ አምሳል ኖስነ እግል ንፍረድ እንቀድር። ሓይሳም መተንስየት በርናምጅ ሞዳይሚቱ አክባሩ። እግል ዮም ዱሉይ ለዐላ ርፍዐት መኔ እግል መንፈዐት ሸዐብ ቱ፣ መመንፈዐት ሸዐብየት እት ሐንቴ ለትብል አርእስ ደሳለ በረኸት ለአዳለዩ መውዱዕ አወላይ ክፋሉ ዲብ እለ ታምም ሀላ። ካልኣይ ናይ ደንጎበ ክፋሉ እተ ትመጽእ ሳምን እግል ልትቀደም እግልኩም ቱ። ሐያይ በንግና ባሎሪ፣ ኑረት ህሌት ጎየስ ገደባሪ። ሐያይ በንግዬ ባሎሪ፣ እት ሐጀ ኩሌ ኮግሬንዳሪ። ሐያይ፣ ሐያይ፣ ሐያይ። እት ከዛመ ዲቤ ክማ ቡለ ሼደኒ፣ ክማ ቡለ ሼደኒ። እንዴ ከንቱ እግሉ ለዳኒ፣ ለሰክበኒ ገብእ ለዮም ላሊ። ሐያይ በልግና ባሎሪ፣ ውለት ህሌት ጎየስ ገደባሪ። ሐያይ በልግዬ ባሎሪ፣ እታጀ ኩል ኩብሬዳሪ። ሐያይ፣ ሐያይ፣ ሐያይ። እት ከዛመ ዲቤ ክማ ቡለ ሼደኒ፣ ክማ ቡለ ሼደኒ። ዲቤ ከንቱ እግሉ ለዳኒ፣ ለሰክበኒ ገብእ ለዮም ላሊ። በዲር ክቱብ ምን ረቢ በዐል ነግብ ልትፈቴ፣ ሹክር ለውላበኪ አብ ህሙል አልባብ ትትዐዴ፣ በረክ ገብአል ዕንታትኪ ለክም ዓለም ለፈቴ፣ ሻፉ በቃዕ ምን ሰይፍ ማን ወገለብ ገናቴ። ለባተ ዶል ትትሃገ ወተምኔኮ ጎሃ ሓገ ዊት ወለኮ ዐስር ድጌ። እለ በለ በዐል ሎሪ ኢትኽጀሊ ውልበይ። አና ዲጋሻይ አና ወሔፋይ ገበይ ምን ደሳምሪ ምኝ ትስተሪ አልባተርኪ ክማገሊ ገለምደሊ። ሐያይ በል እግልና ባሎሪ፣ ውለት ህሌት ጎየስ ገደባሪ። ሐያይ በል እግዬ ባሎሪ፣ እታጀ ኩሌ ኮግሬንዳሪ። ሐያይ፣ ሐያይ፣ ሐያይ። እት ከዛመ ዲቤ ክማ ቡለ ሼደሊ፣ ክማ ቡለ ሼደሊ። ልቤ ከንቱ ላል ለዳሊ፣ ለሰክበኒ ገብእ ለዮም ላሊ። ኖሪት መደት ሰሓቃን ወርገበት ወደሀብ፣ ቢአተኒ ሰፈላል እብ አምዋጃት ካለብ፣ ልቤን ቀዋ ሰፈሩ እግላ እንዴ ልትከለብ፣ ልትሀናደግ ከም ሽዳት ለሰረቱ ኢትትዐለብ። ባሎሪ ትትሄበብ